मुपा फिफ्यू डो पुएडो पुआडोगना चाफू खेले ते तुओ मोदिकबा मु छोबोडके मेडा सेरीबा तुनीलो चनी क्यों सो ग्लो जारेलो तिरफा पुडोगना तेनी फे क्वेलीलु क्यों सो ग्लो रेंजियो फरेटा एशियस क्रीन सर्वे फिस्पोक फोकुनीलो मो पुआडोगना चाफू कुआ क्लेवेवेडो चाउसु क्ले चातुफीता न्यो कुआ निदिके सर हु सफो खिसी ढल खिसी हु तो यीशु क्वाटर प्ले बरो सिरा वफो फुये फुरफा ई बसो वेलो अगे दी युवा भ मिने मितुटा नेलो फल थथा वय त खेकनी ई तिवते ई तिबसो वे नेलो अगे दी तिको अकु अपवेलो क्वाल ह खेकनी ई तिवते ई तिबसो वे नेलो अगे दी तिकनी ठलो ती पगन्या तहे तीरो ती अहठ क्वि तीरो ती द्वे तीरो द न्यो क्वि तिमी दी ठवतो न पगन्या पोख्वा ये होदो तिबा सोवे वेनिला अगे दी क्वक्वा तिब्लु ओवरल मुखोदो मानिला अगे दी अवति अपरफानि मावी तफा तीने तोनिला मिमि तिवति न अथुअतर फई तिबा फोलो अगे दी तुतम तक्खुनि तिने बाओलि वाला अकु अपवे तिवते ई तिबा फोलो अगे दी ई तुको ओबई ओसिलो वाला अनिखेकनि ई तिवते ई तिबा फोलो अगे दी ई तुतु कका तुताकलो दो तिको होलो तुबाग्यो खेले सिगति दो तिबा फोलो अगे दी ई अवते अपार फानि मावी ल अलोटर फानि दीनि अतोनिलो तई मे क्रेटर तक सोनिलो Thank you.
ပွဲလက်ခရပိုခလတိတေတောညာယင်ဘနဟောပါဝဒလိတတခုဆောလမီဝရာလုကာစရခုစပိုခီစီဒလခီစီခုပဂတိဘဝဖဲနေလားဝဖောဖိုးရဖိုးတိတဖာဤပါဆိုဝဒနေလားအဂိတိမုခောဘောမူနေမိအဝဲတိတဖာတနေလားတောညာယင်ကဆတ်ရှုခရတုလောပွားတဆွေဆွာတိတဖာလဘဒိုနေအောင်နေပဒိုနေအောင်လကဆတ်ယောနေမိဝဒတဆွေဆွာဖတ်တုတော့မစ္စကောတလာရီတိုဒါလာဘဂဒိုမနီလာဘာမနီယခိုလက်တော်ဝလာဒိုနီဘာဒက်ဆာယတ်တဆူဆူဝါတိဖာနီလာတော်မူပူကလေခပလဝရာဂေဂေဘပါတော့ကမန်နကွေတတတော်လကေဟေဘဝတိဖာဂေဂေဘပါနီပစီတိဝဒနီလာဝလာဒိုနီဘာကဆာယတ်တဆူဆူဝါတိဖာနီမိပွားတီလက်တိဖာနီလေမိဝဒါပွားတိဖာလအနဟူရာကဆာယတ်လုထာတော့ပုံမူမထွေဒီကဆာယောစီဘဝတုတော်အမှုဝဒတတလုံးတော်ဒုက္ခနာလူပိုထွေဝဒမိဝဒပဝတိဖလာဒိုနိမဝဒတဆွေဆွာလက္ခဆယောဦးနေဥစီတိဝဒနီလာတော်တနနတော်ဒိုနိမဝဒကဆယောတဆွေဆွာတိဖတော်နဟုဝကဆယောကလုထာတိဖပသဒနာကိတအမှုရမထွေဝဒီကဆယောတပတာတူဘတော်ဒိုနိမဝဒတဆွေနေတတိဝဒဘနေဥစီတိဝဒနီလာဒီတရပကဒိုနိမဝဒကဆယောတဆွေဆွာတိဖကတော်ဘဂဝတိမေဘဝတိဖလာအမှုမထွေဒီကဆယကလုထာစီဘဘဝတုတောလပတမောပုပတိညာတော်ပနာဝဒလည်းကဆယဟိဘဝတက်ဆွေဆွာကောအတဲ့လလချောလတာတောပဂတိမေဘဝတိဖလာအမှုမထွေဒီကဆယစီဘဘဝတုတော်ကဆယတဆွေဆွာတိဖနီပဂတုနေဘဝဒထောဘူလပတမောပုနေလားဝေမှုတော်ညာဤကဆယဟိဘလဘဝဒပဂဆုမထတ်ကိုရဝိထတ်ဝတ်တကိုကဆယသဆွေဆွာတိဖလာဘဒိုနီယဟခေါပလုနာကဆယောဦးနီမိဘသူအလဟကေဘလူလမတတိဖာကောနီလေတော်မိတမင်တော်ပလပပွေအန်တိုနီဒီတမနီတိဖာနီလေဘသူကမာလာတလေလာတကေဘကေဖိုဝနီဝဒစိကောနီယာโอ
တေခိုခွလအကရဒဟိဖိုခဖိုဘဝဒုကနာတဖို့ကောကတဲ့တဲ့လဲဟိတုခေါ်တဲ့တောက်မိုးတကက်ဘဝနိခိုခွလအဂေကရအဝဲဒနိလောခိုခွလပို့ဘဆောလတိတဖာအတပခွန်ပါထွဲတိတဖာလဲမတော့ဖိုလီတိတဖာဖောခိုအတတုဆူဥတိခသေးဝဲသူတကွတိမန်တော့တသေးတပတိတဖာစိကောဥထောဝဲသိကိဝဲဒနိလောခိုခွလပို့ဘဆောလတိတဖာလဲဟိဖိုခေါ်ဖိုတိဖောခိုဒီပဲ့တော်သောကဲဘလူကိဝဲအကလူကလူဥဝဲသောခိုခွတနော်နော်ဟက်တာပရမနေကိတာဟိကေပွာတကောတခဲသင်းနိကေဝဲတာနေလောအခိုးတတာတော့ဂရဟူရီဥကေလေခိုခွလအကဲဘလူလေပေါ်တော့ဟိဖိုခေါ်ဖိုကောနေလောခိုခွမေကေနိလဲဟိဖိုခေါ်ဖိုကောဘသူမီတမှုကေဝဲဝီခိုခွမေတကေနိတခေါကတိပတွွ့နွဘတော့တတုဟာကောတာဟာကောအနော့ကောနေလောအရိကန်တို့ကတည်းနိလဲပနောက်ကဆတော့ဟိတုခေါ်တဲ့အတောက်မူဆုညာကိုတောက်တတ်စွာလောခို့ခူအတောက်တတ်စို့တရရတရတကောနိစိကကပကေဝဲတာနိလောကလဲရတကံတကလူဟောဒီပါလဲဖမန်တဝိဖို့ပူဒီပါခာအိုကေဝဲဖဲအဝဲဟိဖို့ခေါ်ဖို့တူအိုနိလောအဝဲဟိတုခေါ်တဲ့တလဲဟာပါကေတာပါလောခို့ခူတခေါ်တီတကောစိကောတို့ကေဝဲတာပါဒီနေဟိုကလဲရအဲ့တော့အိုကေဝဲဒီတော်လဲအနောစီစီဩသောဘကေဝတ္တဟောဟေဩကေဝလေဝေဖမေတန်နေလောအခဲဤဒီအဝဲအဲ့တော်ဩကေဝတ္တဩဘကေဝဝီလေဘကေဝတ္တအဖို့လီတိစိကောဂေဘကေဝတ္တတိတကောလေခိုခုမမှုခုခုဩဘတိဘကေတော်တိတကောခိုခုလေအဂေဟောတိတကောအာထကေဝတ္တနေလောဒီခိုခုတိတကောတိအာထဝတ္ထအသောတမှုတက်ခုအိုအားထောက်ဝဲတန်နေလောပဝဲတော့ခို့ခုတခေါ်ပွားကညော့တိတောက်မူပဝဲတော့ခို့ခုတခေါ်ပွားကညော့တိအိုမူကင်လဲပွဲတော့တရတိရတဲ့ကောနေမိဝဲတက်ဘလူတက်ဖို့တမင်းနေလောတတတော့တလဲပွားကညော့နေအိုထဲတကောတသိပါကပအိုတော့အတုအထခို့ခုတရတိရတဲ့ကောနေလောခို့ခုမိကေတော့ဒီကေဝဲသူပွားကညော့တကံအတောက်မူအတောက်အသာအတက်ကြီးကကုထော့ပသောထော့ဝဲတာနေလောတခွဲ့တရခိမိတမီဘဝဒုနာတဖို့ကောကတဲ့တဲ့တလဲဟိတုခေါ်တဲ့နီတောက်ဖို့ရုဖို့နေအကားတတို့ပါတအကားတို့နီအိုဝဲလေပသူထော့ဘွားထော့တာအဖော်ခုနေလောပွားကညော့တကံနီလဲအဝဲတောက်မူတဆူဟဲ့အိုထော့ဝဲလေအဟိတုခေါ်တဲ့ပူမိကြီးလဲဟိတုခေါ်တဲ့အတော်တဖူပူမိကြီးမေတ္တမေဟိတုခေါ်တယ်လေအဂေတဖူအတ္တဝတ္တဆောဖောခုမေကေအကတုကတေကပကဟုကိယကေဝေဒဖဲအကရအပကပဥကေဝေဒနိလောဟိတုခေါ်တယ်တုနိဒီပကေဝေတတုလေအပလူပော့ထွဲကေဝေဩဝေဒနိလောဒီကကဲထဟိတုခေါ်တယ်လေအလေပွေတော့တဲ့အတကွေတနမွနေစခောကပမဒီလေအကလေတို့အသွတဆုကတောအဆေပတောစိကောတို့ဝဲတာပါနေလောတလဟိတုခေါ်တဲ့တုအတကုထပသောထတော့အတကေအတတကေပါနေဩတိခလေပကောကစီပူနေလောနေပစီတေဝဲတာနေလောရှာရောတကဖဲအဝဲဆောက်ဤဆောက်ခေါ်လေခိတပတောခါလဲအဝဲတခေါ်ဟဲ့ပတော့ဖိုခွာတကအသောလဲအဝါတကပါစိကောဟဲ့ပဝဲတော့အဖို့မှုဖိုးတကနေလောလဲတီဗီအတကေအတတူအပူဒါလဲပနဟူညာနုကေဝဲတာပဖိုသမို့ဖိုသတိတပဖိုသမို့ဖိုသတမေပွားလဲအကေလဲပေါ်တော်ပါဝီဖိုလဲဟဲ့ပလဲမာလဲဝါတိတဖတဖလောလို့သာပပနဟူဝဲပတိပကေဝဲတာနေလောမို့ဖိုသပဖိုသအတောတဆောလဲအကေတပဖလားထဝဲတို့ပါပဖလားထဝဲတာတဲ့တတကေတပပအတိတဖနေလောဒူလဲခိကတကဲထော့တဟာကိုခဲလနိပဖလားထကေဝဲတာနေလောရှာရော်တော့ဟိတုခေါ်တယ်လဲအကတကပအိုခုကေဝဲခာတပထူဖို့သူကလေဩကေဝဲအာနာမလောအဝဲပသလည်းအကေတကပဝီသူထော်ကေဝဲဟိခောသောနေလောဖဲအဝဲဖဲအဝဲတိစာထော်ဩဟုသောခာသူကေဝဲတကတူဒီဖို့သတူလောကေကနေဝဲအကောနေလောဒူးဩဟုသူထော်ဟိခောပွဲထော်ဝဲခိနေဝီလောကီအဝဲဟိဒူခေါ်တဲ့အတက်လဲထော်လဲထော်တိတဖဟူထော်ပသောထော်ဝဲလောလောဆောဆောနေထိဗကေဝဲတာနေလောအခဲဤ
အဝဲသိဟိဒုခောထအတောတဆိုနေလွယ်ပွဲဝဲတော့တမှုတခုတသုဖိတညလွယ်လွယ်ပွဲပွဲနေလောအနောက်ကော့တခေါ်တလဲဟိဒုခောထနေမာတော်ဝါဖို့ခွားတော်မူဖို့မှုတော်ပါဒေါပွဲမှုခွားတဲ့တဖာမိဝဲတီးတကောလဲအလဲတကောတာတဲ့တဖာသောတကားတော်တကားမိဥကေတော်တဏပုလောကေသာတတုလောလောကေသာတပလလလောကေသာတကဟုကရလောကေသာတကားတော်တကားဝီမိမာတကောအလဲတကောတာလဲတတုလောမှုအပုနိကမိကေဝဲဟိန္ဒုခောထဲလဲအလဲပွဲတော်တတုဖွိသညောအနောကောနိလောဘဝကြည့်တကူလည်းခိုဒုကနာဝဲကညောဆောကလို့ကြာရလောကလေးလို့တိတဖာစီဘလဘဒူကိုအနီလော RV ကညောဆောကလို့ကြာရလောကလေးလို့တိတဖာပသိဒုကနာဘာစီကိုလဲရင်ဂျူဗာတာအေရှန်ခရင်ဆာဗင် Facebook ဖောက်ခုမီဟီ RV is going YouTube channel အဖောက်ခုဒေါ်လဲ Instagram တော့ Twitter တိတဖာအဖောက်ခုအခါတော့ကညောဆောကလို့ကြာရလောကလေးလို့တိတဖာဒုကနာတီဝဲစီကိုနီလော W ဒိုမာနီလောမောရွာဆွေဘဒူကိုအချကီး